መጽሐፈ ሕጹጻን ቀዳማዊ ምዕራፍ 23። ወልህቀ ዳዊት ወበጽሐ መዋዕሊሁ ወአንገሦ ለሰሎሞን ወልዱ እምድኅሬሁ በላዕለ እስራኤል። ወአስተጋብአ ዳዊት ኵሎ መላእክተ እስራኤል ወካህናተ ወሌዋውያነ። ወተፋቀዱ ሌዋውያን ዕደው ብጹሓን ዘ25 ዓም ወከሐ እምኔሁ። ወኮነ ኍልቆሙ በበአርእስቲሆሙ 3080። ወእምእሉ እለ ይቀውሙ ወይገብሩ ወያስተፋጥኑ ግብረ ቤተ እግዚአብሔር 2400። ወጸሐፍት ወመኳንንት 600 ወዐቀብተ አናቅጽ 400። ወካዕበ እለ ይሴብሑ ወይዜምሩ 400 በዕንዚራት እለ ገብሩ ከመ ይሰብሑ ቦሙ ለእግዚአብሔር አምላከ እስራኤል። ወሤሞሙ ዳዊት በበእብሪቶሙ። ወደቂቀ ሌዊ ወለጌድሶን ወለቀዓት ወለሜራሪ። ወእምደቂቀ ጌድሶን ለሌያዳን ወለሴሚ ወደቂቁ ለሌያዳን መልአክ ያሒኤል ወዜቶም ወዮሄል ሠለስቱ። ወደቂቀ ሴሚ ሰሎሚት ወአዛሄል ወአራን እሉ ሠለስቱ መላእክተ ቤተ አበዊሆሙ ለደቂቀ ሌያዳን። ወደቂቀ ሴሚ ኢያዔት ወዚዛ ወኢያአስ ወቤሬዓ እሉ እሙንቱ አርባዕቱ ደቂቀ ሴሚ። ወኢያዔት መልአክ ወዚዛ ካልኡ ወኢያአስ ወበሬዓ ወኢያብዝኁ ውሉደ ወኮኑ ቤተ አበዊሆሙ በአሐዱ ኍልቅ። ወደቂቀ ቀዓት እንበረም ወይስዓር ወኬብሮን ወአዝሄል እሉ እሙንቱ አርባዕቱ። ወደቂቀ እንበረም አሮን ወሙሴ። ወተኀርየ አሮን ከመ ይትቀደስ ለቅድሳተ ቅዱሳን ወደቂቁኒ እምድኅሬሁ እስከ ለዓለም ከመ ይዕጥኑ በቅድመ እግዚአብሔር ወይትለአኩ ወይጸልዩ ወይጸውዑ ስመ እግዚአብሔር እስከ ለዓለም። ወሙሴ ገብረ እግዚአብሔር ወደቂቁኒ ተሠይሙ በደቂቀ ሌዊ። ወደቂቀ ሙሴ ጌርሳም ወአልዓዛር። ወደቂቀ ጌርሳም ሱባሄል መልአክ ወተወልደ ለአልዓዛር ረአብያ መልአክ ወእምድኅሬሁ ኢተወልዱ ለአልዓዛር ውሉድ። ወደቂቀ ረአብያ በዝኁ ወልህቁ። ወደቂቀ ይስዓር ሰሎሞት መልአክ። ወደቂቀ ኬብሮን ኢያዔርያ መልአክ አማርያ ካልኡ ኢያዜሄል ሣልስ ኢያቄምያስ ራብዕ። ወደቂቀ አዝሄል ሚካ መልአክ ወኢያስ ካዕብ። ወደቂቀ ሜራሪ ሞዓሊ ወሐሙሲ። ወደቂቀ ሞዓሊ አልዓዛር ወቂስ። ወሞተ አልዓዛር ወኢተወልደ ሎቱ ወልድ ተባዕት ዘእንበለ አዋልድ። ወአውሰብዎን ደቂቀ ቂስ አኀዊሆን። ወደቂቀ ሐሙሲ ሞዓሊ ወአዴር ወኢያሪሞት ሠለስቱ እሙንቱ እሉ ደቂቀ ሌዊ በቤተ አበዊሆሙ ወመላእክተ ቤተ አበዊሆሙ በከመ ኍልቆሙ በበአርእስቲሆሙ ወበበአስማቲሆሙ እንዘ ይገብሩ ወይፌጽሙ ግብረ መልእክተ ቤተ እግዚአብሔር ብጹሓነ አምጣን ዘእም25 ዓመት ወከሐ እምኔሁ። እስመ ይቤ ዳዊት አዕረፈ እግዚአብሔር አምላከ እስራኤል ሕዝበ ዚአሁ ወአኅደሮ ወአንበሮ ኢየሩሳሌም እስከ ለዓለም። ወሌዋውያንሰ አልቦሙ አልዕሎ ደብተራ ወኵሉ ንዋየ ግብር ዘቦቱ ይትለአኩ እስመ በቃላተ ዳዊት ደኃርት ጽሑፍ ኍልቆሙ ለደቂቀ ሌዊ ዘእም25 ዓም ወከሐ እምኔሁ። እስመ አቀሞሙ በእደ ደቂቀ አሮን ከመ ይትለአኩ ለቤተ እግዚአብሔር ወከመ ይሢም እምኔሆሙ ለዐጸደ ቤተ እግዚአብሔር ወዲበ መንጠዋል ወዲበ ንጽሕት ቅድሳት ወዲበ ንዋየ ግብረ ቅድሳት ዘቤተ እግዚአብሔር ወዲበ ምስያመ ኅብስት ወዲበ ሰንዳሌ ዘምሥዋዕ ወዲበ ገባትው በዘይገብሩ ናእተ ወዲበ ጤገናት ወዲበ ብሑእ ወዲበ ኵሉ መስፈርት ወዲበ ኵሉ እለ ይቀውሙ ለለ ጽባሑ ከመ ይሰብሑ ወይግነዩ ለስመ እግዚአብሔር በከመ ዝኒ ይገብሩ ሠርከ ወዲበ ኵሉ ለለ ያዐርጉ። ቍርባናተ ለእግዚአብሔር ለለ ሰናብት ወለለ ሠርቀ ወርኅ ወለለ በዓላት በከመ ኍልቈ ፍትሕ ወኵነኔ ዘአዘዞሙ እግዚአብሔር በአፈ ሙሴ ቍልዔሁ በከመ ይዕቀቡ ሰዓታተ ደብተራ ዘቤተ ስምዕ ወዕብሬተ ሰዓታት ዘደቂቀ አሮን አኀዊሆሙ ከመ ይትለአኩ በቤተ እግዚአብሔር።